ܘܐܢܬ ܫܪܝ، ܚܕ paragraph. ܚܙܝ، ܟܠ paragraph ܠܐ ܩܪܝܠܗ، ܗܝ paragraph ܩܪܝܠܗ. ܐܢܐ ܠܝܬ ܠܝ ܐܬܪܐ. ܐܝ، ܬܫܟܘܪ. ܗܪ ܥܬܝܩܬܐ. ܠܐ، ܗܪ ܥܬܝܩܬܐ ܩܕ ܗܪ ܥܬܝܩܬܐ ܐܝܟܠܗ. ܫܠܡܐ ܠܘܟܘܢ. ܐܕܝܐ ܐܚܢܢ ܓܘ ܬܗܪܢ ܝܘܚ، ܓܘ ܟܠܣ ܕܡܩܪܝܬܐ ܕܠܫܢܐ ܣܘܪܝܝܐ، ܐܬܘܪܝܐ، ܒܝܕ ܡܝܩܪܬܐ دكتور ܫܡܝܪܡ، ܥܡ ܫܒܥܐ ܝܠܘܦ̈ܐ، ܝܠܘܦ̈ܐ ܐܚܟܝ ܠܐ ܝܢܐ ܙܥܘܪ̈ܐ، ܝܠܘܦ̈ܐ ܟܠܗ ܐܝܬ ܠܗܘܢ ܝܠ̈ܐ، ܐܝܬ ܠܗܘܢ ܒܝܬܘܬܐ ܕܓܢܝܗܝ. ܐܢܐ ܝܬܝܒܐ ܡܢ ܠܐܟܐ، ܡܝܩܪܬܐ دكتور ܫܡܝܪܡ ܒܬ ܡܩܪܝܐ، ܐܘܦ ܐܚܢܢ ܒܬ ܕܒܩܚ ܢܬܐ، ܚܙܚ ܡܘ ܒܥܒܕܐ ܝܠܗ، ܕܐܟܝ ܠܫܢܐ ܐܬܘܪܝܐ ܠܐܟܐ ܡܠܘܦܘܢ ܠܗ. ܚܘ، ܐܕܝܘܡ ܫܪܚ ܠܗ ܟܠܣܢ، درس ܐܚܪܝܐ، ܝܥܢܝ ܐܕܝܘܡ ܐܚܪܝܬܐ ܕܟܠܣܢ ܝܠܗ، ܒܬܪ ܗܕܐ ܒܬ ܫܩܠܚ ܨܚܨܝܬܐ ܡܢܘܟܘܢ، ܒܥܝܢ ܡܕܥܢ ܩܐ ܚܙܝܢ̈ܐ ܡܘܚܒ̈ܐ ܐܝܟܐ ܕܝܢܐ، ܕܘܟܐ ܕܝܢܐ، ܩܕ ܝܢܐ، ܐܗܐ ܟܠܣ ܚܡܫܐ ܝܠܗ، ܚܡܫܐ ܠܝܬ ܗܘܐ، ܝܥܢܝ ܚܕܟܐ ܐܢܐ ܐܣܟܘܠܝܐ ܡܢ ܩܕ ܕܪܣܚ ܙܚܡܬ ܟܬܒܬܘܢ، ܐܝܢܐ ܐܢܐ ܒܥܝܢ ܩܕ ܚܕܟܐ ܩܘܝܐ ܩܪܝ، ܚܕܟܐ ܚܕ، ܕܐܟܝ ܬܢܝ sévère ܩܪܝ، ܝܥܢܝ ܩܫܝܐܝܬ ܩܪܝ، ܒܣ ܡܢ ܓܢܗ ܪܒܝ ܡܠܘܦ ܒܣ. ܐܝܘܐ، ܬܢܝ جدي. ܚܪܬܐ، ܐܝܬ ܐܕܝܘܡ ܝܘܡܐ ܕܚܪܬܐ ܕܟܠܣ ܝܠܗ، ܐܕܝܘܡ ܦܪܩܚ ܠܗ ܚܪܬܐ ܐܚܪܢܐ ܟܠܣ ܩܕ ܩܝܛܐ ܦܪܩ ܠܗ، ܩܝܛܐ ܬܪܝ ܝܪ̈ܚܐ ܕܗܘܝ ܠܗ ܡܢܝܚܬܐ ܩܕ ܡܢܕܪܫ ܡܢ ܫܘܪܝܐ ܕܫܠܝܐ ܒܬ ܫܪܚ ܠܗ ܟܠܣܐ. ܒܚܝܠܐ ܕܐܠܗܐ. ܡܝܩܪܬܐ دكتور ܫܡܝܪܡ، ܥܕܢܐ ܕܐܚܢܢ ܙܥܘܪ̈ܐ ܝܘܚ ܗܘܐ، ܐܝܡܢ ܕܚܕ ܐܢܫܐ ܐܬܝ ܗܘܐ ܓܘ ܟܠܣ، ܚܕܝܐ ܝܘܚ ܗܘܐ ܩܕ ܠܐ ܩܪܚ ܗܘܐ، ܐܝܬ ܪܒܝ ܚܕ ܡܢܕܝ ܠܐ ܡܠܦ ܗܘܐ ܠܢ. ܐܕܝܐ ܟܘܝܐ ܐܢܝ ܡܝܩܪ̈ܐ ܡܝܩܪ̈ܝܬܐ ܝܬܝܒ̈ܐ ܝܢܐ ܠܐܟܐ، ܕܐܢܐ ܥܕܢܐ ܝܕܥܚ ܠܗܘܢ ܡܢܝ ܝܢܐ. ܐܚܬܘܢ ܡܢܝ ܝܬܘܢ؟ ܡܢ ܠܐܟܐ ܫܪܝ ܡܢ ܓܢܘܟ. ܐܢܐ ܦܝܘܕܘܪ ܣܬܦܢܘܣ، ܒܪܘܢ ܝܘܪܐ ܡܢ ܓܒܠܐ. ܐܢܐ ܫܡܝܪܐ ܢܬܢܘܣ، ܒܪܬ ܐܝܣܚܩ ܡܢ ܙܡܠܐ. ܐܢܐ ܒܠܢܕܝܢܐ ܒܒܓܢܝ، ܒܪܬ ܣܢܕܝ ܕܣܪܕܪ، ܡܢ ܣܪܕܪ. ܐܢܐ ܚܢܐ ܣܪܗܕ ܡܢ ܓܢܟܝ. ܝܠܘܦܬܐ ܐܚܪܬܐ ܚܕܟܐ ܒܪܝܐ ܝܠܗ. ܐܚܬܘܢ؟ ܐܢܐ ܪܘܙܠܐ ܩܫܐ ܚܘܣܪܘܒܘܕܝ، ܒܢܝ ܣܠܡܣ. ܐܢܐ ܒܝܘܠܬ ܣܪܓܝܙܝ، ܒܢܝ ܣܠܡܣ. ܐܡ ܝܩܪܬܐ ܙܡܪܬܐ ܡܘܚܒܬܐ ܕܐܘܡܬܐ ܐܬܘܪܝܬܐ ܝܠܗ. ܐܕܝܘܡ ܡܙܡܪܚ ܠܗ. ܚܝܐ. ܐܢܐ ܪܘܡܝܢܐ ܒܪܬ ܓܘܪܓ، ܚܬܐ ܕدكتور ܫܡܝܪܡ. ܪܒܐ ܒܚܕܝܐ ܝܘܚ. دكتور، ܐܕܝܐ ܐܙܠܚ ܥܠ درس. ܐܗܐ درس ܐܚܢܢ ܩܪܝܘܚ ܫܒܬܐ ܕܥܒܪ، ܘܐܕܝܘܡ ܒܥܝܢ ܚܕܐ ܓܗܐ ܐܚܪܬܐ ܡܠܘ، ܩܪܝ ܬܢܝܬܐ ܗܘܝܐ ܥܠܘ، ܩܕ ܨܦܝܝ ܝܠܦܝ ܠܗ، ܘܚܕ درس ܚܕܬܐ ܐܚܪܝܐ درسܢ ܫܪܚ. ܡܝܩܪܬܐ ܪܘܡܝܢܐ، ܦܩܕܝ. ܒܝܬ ܕܪܫܐ ܕܐܬܘܪ̈ܝܐ. 2500 ܫܢ̈ܐ ܩܕܡ ܡܪܢ، ܒܒܝܬ ܢܗܪܝܢ ܟܐ ܟܬܒܝ ܗܘܘ ܒܡܨܥܝܘܬܐ ܕܚܕܟܡܐ ܪ̈ܡܙܐ ܣܣܝ̈ܐ ܕܡܢܝܢܝܗܝ ܗܘܐ ܡܢ ܒܝܢܬ 800 ܗܠ 2000. ܒܕܪܐ ܥܣܪܝܐ ܩܕܡ ܡܪܢ، ܦܘܢܝܩܝ̈ܐ ܒܠܝܓܐ ܗܘܘ ܒܬܓܪܘܬܐ ܒܝܢ ܐܬܪ̈ܘܬܐ ܕܡܕܢܚܐ ܓܘ ܐܣܝܐ، ܡܘܫܟܚ ܠܗܘܢ ܠܐܬܘܬ̈ܐ ܐܒܓܕܝ̈ܐ، ܐܠܦ ܘܒܝܬ. ܘܒܬܪ ܗܕܐ ܐܪܡܝ̈ܐ ܡܘܟܡܠ ܠܗܘܢ ܠܐܢܝ ܐܬܘܬ̈ܐ ܚܕܬ̈ܐ. ܒܣܡܬܐ، ܒܣܡܬܐ. ܚܪܬܐ ܫܦܝܪܬܐ ܕܚܡܝܕܝ. ܚܘܒ، ܫܪ ܓܢܝ ܝܐ ܡܪܐ، ܫܪ. ܒܬܪ ܦܪܫܬܐ ܕܡܫܝܚܝܘܬܐ، ܠܫܢܐ ܣܘܪܝܝܐ ܦܝܫ ܠܗ ܠܫܢܐ ܕܥܕܬܐ ܕܡܫܝܚܝܬܐ. ܘܗܕܟܐ ܪܘܚ ܠܗܘܢ ܡܕܪܫܝܬܐ ܘܪܘܚ ܠܗ ܡܠܦܢܘܬܐ ܓܘܗ. ܘܐܘܢܓܠܝܘܢ ܩܕܡܝܐ ܕܦܝܫ ܠܗ ܟܬܝܒܐ ܒܐܗܐ ܠܫܢܐ ܝܠܗ ܐܘܢܓܠܝܘܢ ܡܬܝ ܒܫܢܬܐ 38 ܠܡܪܢ. ܦܝܫ ܠܗܘܢ ܡܫܘܬܐܣܐ ܡܕܪܫܝܬܐ ܘܒܬܝ ܕܪܫܐ ܥܠܝܐ ܓܘ ܙܒܢܐ ܕܡܫܝܚܝ̈ܐ، ܠܡܠܦܬܐ ܕܝܘܠܦܢ̈ܐ ܘܣܦܪ̈ܘܬܐ ܡܫܚܠܦ̈ܐ. ܒܣ ܡܓܪ، ܒܣ، ܒܣ، ܒܣ ܡܓܪ. ܓܪܫ ܠܝ، ܓܪܫ ܠܗ ܐܗܐ ܡܕܪܫܬܐ ܠܟܘܫܪܘ، ܠܟܘܫܪܘ، ܝܬܝܪ̈ܐ ܡܢ 250 ܫܢ̈ܐ. ܡܪܣܝ، ܒܣ ܡܓܪ. ܪܙܐ ܒܓܢ ܐܬ. ܟܡܠ. ܡܕܪܫܬܐ ܕܓܘܢܕܝ ܫܦܘܪ ܦܝܫ ܠܗ ܡܫܘܬܐܣܬܐ ܒܕܪܐ ܚܡܝܫܝܐ ܠܡܪܢ، ܒܦܢܝܬܐ ܕܐܗܘܙ. ܘܡܘܢܬܐ ܠܗ ܘܦܝܫܠܗ ܒܝܬ ܨܘܒܐ ܥܕܢܬܐ ܘܦܪܝܫܠܗ ܒܐܣܝܘܬܐ ܘܦܠܝܛ ܠܗܘܢ ܡܢܗ ܪܒܘܬܐ ܕܐܣܝ̈ܐ ܕܦܝܫܠܗܘܢ ܡܫܡܗ̈ܐ ܒܙܒܢܐ ܥܒܣܝܐ ܩܕܡܝܐ ܒܣܡܣܡܬܐ ܕܬܚܠܘܦܐ ܘܐܡܝܪ̈ܐ ܒܓܕܕ. ܡܘܓܪܫ ܠܗ ܐܗܐ ܡܕܪܫܬܐ ܐܝܟ ܩܢܛܪܘܢ ܕܝܘܠܦܢܐ ܗܠ ܕܪܐ ܬܪܥܣܪܝܐ ܠܡܪܢ. ܡܪܣܝ. ܝܘܠ ܓܢܬ ܠܐ ܡܨܬ ܩܪܝܬ ܟܠܗ. ܠܝܬ ܩܪܝܬ، ܫܒܘܩ ܠܗ ܦܝܫܐ. ܚܘ. ܫܡܥܬ ܩܪܝܬ ܦܝܫܐ. ܡܕܪܫܬܐ ܕܕܝܪܐ ܬܠܥܕܐ ܓܘܪܐ ܦܝܫܠܗ ܡܘܩܝܡܬܐ ܒܡܨܥܝܐ ܕܕܪܐ ܪܒܝܥܝܐ ܗܠ ܚܪܬܐ ܕܕܪܐ ܥܣܝܪܝܐ. ܐܗܐ ܓܪܓ ܙܗܪ ܕܪܣܝ ܒܐ. ܗܕܐ ܐܢܐ ܫܥܪ ܝܘܢ ܩܪܝܬܘܢ. ܫܐ ܐܢܐ ܒܘܫ ܨܦܝܝ ܝܠܗ، ܠܐ؟ ܩܒܘܣ. ܐܡܐ ܗܣܢܝܐ، ܩܒܘܣ ܝܘ ܩܪܝܬܘܢ. ܠܐ، ܩܪܝܬܝ، ܡܪܣܝ. ܦܝܪܘܙ، ܐܢܬ ܦܝܫܐ. ܟܠ ܫܘܪܐ ܠܗܘܢ ܥܠܘ ܒܩܘܪܐ، ܗܡܙܘܡܐ ܓܚܟܐ ܒܝܗ ܡܣܩܘܪܐ. ܡܢ ܢܟܦܬܐ ܥܪܩ ܠܗ ܠܟܣ ܚܒܪ̈ܘܬܗ، ܘܗܪ ܒܝܗ ܓܚܟ ܠܗܘܢ ܐܦ ܐܚܘܢܘ̈ܬܗ. ܡܢ ܬܪܘܝ ܓܒܢ̈ܐ ܦܝܫܠܗ ܡܘܣܠܝܐ، ܘܡܢ ܫܘܬܦܘܬܝܗܝ ܟܘܡܪܐ ܘܡܘܟܠܝܐ. ܐܝܟ ܐܗܐ ܩܪܓܐ ܐܝܬ ܐܚܪ̈ܢܐ ܩܪ̈ܓܐ، ܡܪܐ 20 ܐܩܠ̈ܐ ܘܒܘܫ ܪܡܐ ܒܕܪܓܐ. ܕܟܐ ܠܒܫܝ ܗܘܘ ܓܘܠ̈ܐ ܕܦܪ̈ܨܘܦܐ ܐܚܪ̈ܢܐ، ܘܟܐ ܣܩܠܝ ܓܢܝܗܝ ܒܫܘܦܪܐ ܡܘܕܝܢܐ. ܐܝܢܐ ܐܡܝܪܬܐ ܝܠܗ ܕܗܘ ܡܢܕܝ ܕܐܢܫ̈ܐ ܠܐ ܦܐܫ ܠܟܣܠܘܟ ܐܠܐ ܒܪܡܫܐ. ܐܢܐ ܡܢ ܡܢܝ ܝܠܗ ܡܫܘܚܬܐ؟ ܡܪܝ ܬܘܡܐ. ܡܪܝ ܬܘܡܐ ܥܒܕܘ ܡܢ ܟܬܒܐ ܡܐ ܡܬܠ̈ܐ. ܐܗܐ، ܡܢ ܬܪܝ ܓܪ̈ܓܐ ܐܚܪ̈ܝܐ ܕܡܫܘܚܬܐ، ܓܢܗ ܚܕ مثل، ضرب المثل، ܩܕ ܐܚܢܢ ܟܐ ܬܢܚ ܡܬܠܐ ܝܢܐ ܡܪܐ، ܐܡܝܪܐ ܝܢܐ ܩܕ ܗܘ ܡܢܕܝ ܕܐܢܫ̈ܐ ܗܠ ܒܪܫܐ. ܡܢܕܝ ܕܐܢܫ̈ܐ ܗܠ ܒܪܫܐ. ܐܟܐ ܡܬܠܐ ܝܠܗ، ܝܥܢܝ ضرب المثل ܝܠܗ، ܡܥܢܝܐ ܐܗܐ ܝܠܗ ܩܕ ܗܕܐ ܡܢܕܝ ܕܐܢܫ̈ܐ ܡܢܕܝ ܗܠ ܒܪܫܐ ܙܘܕܐ ܠܐ ܚܕ ܡܬܘܠܗ. ܚܪܬܐ ܡܘ ܒܬ ܗܘܝܐ؟ ܝܐ ܒܫܩܠܝ ܠܗ، ܡܕܪܝ ܠܗ، ܝܐ ܦܠܫܐ ܒܩܡ ܗܬܡܢ ܐܚܪܢܐ. ܒܣ ܡܢܕܝ ܕܐܢܫ̈ܐ ܫܩܠ ܠܘܟܘܢ ܡܢܕܝ ܕܝܘܟܘܢ، ܗܠ ܒܪܫܐ ܙܘܕܐ ܠܐ ܚܕ ܡܢܕܝ ܟܣ ܓܢܘܟܘܢ. ܡܢܕܝ ܓܘܫܠܐ ܡܕܪܝ ܠܗ. ܒܠܟܐ ܒܕܐܗܐ ܡܥܢܝܐ ܕܘܝܐ، ܩܕ ܡܢܕܝ ܩܕ مثلا ܕܐܢܫ̈ܐ ܝܠܗ، ܗܝܟ ܙܘܕܐ ܕܓܢܘܟ ܠܐ ܝܠܗ. ܠܐ، ܠܐ، ܠܐ. ܗܠ ܒܪܫܐ ܡܕܪܬ. ܗܠ ܒܪܫܐ ܡܕܪܬ. ܐܗܐ ܙܟܘܝܐ. ܝܥܢܝ ܡܪܐ ܓܢܘܟ ܡܘܕܡܝܐ ܠܘܟ ܠܐܢܫ̈ܐ، ܐܗܐ ܒܝܕܥܝ ܠܘܟ ܦܝܫ ܠܘܟ ܗܠ ܒܪܫܐ، ܝܥܢܝ ܦܪܩ ܠܗ ܡܬܠܐ. ܒܬ ܐܪܟܝ ܐܫܘܪ ܒܢܝܦܪ. ܐܚܢܢ ܐܕܝܐ ܐܗܐ ܕܪܣܢ ܦܪܩ ܠܢ ܚܘ. ܐܝܬܠܢ ܚܕ ܕܪܣܐ ܐܚܪܝܐ، ܕܪܣܐ ܕܡܠܬܐ ܝܠܗ. ܐܗܐ ܡܠܬܐ ܙܐ ܒܬ ܩܪܚ ܠܗ. ܒܩܪܢܐ ܡܢ ܕܐܟܝ ܡܢ ܕܘ ܒܚܝܢܐ ܡܢܫܘܝܘܢܐ. ܒܣ ܐܚܬܘܟܘܢ ܐܒܠܝܬܘܟܘܢ ܓܘܪܬܐ ܐܗܐ ܝܠܗ ܩܕ ܡܩܪܝܬܘܢ، ܠܐ ܝܠܗ ܩܕ ܐܚܟܝ ܐܕܝܘܡ ܐܗܐ ܫܩܠܚ ܠܗ ܩܪܚ ܠܗ، ܩܘܡ ܕܡܬܚ ܠܗ ܡܢܫܝܚ ܠܗ، ܐܚܪܢܐ ܚܕ ܦܓܪܬ ܠܗ. ܐܕܝܐ مثلا ܠܐ ܟܬܒܝ ܠܐ ܩܪܝܬܘܢ ܠܗ. ܚܕ ܢܝܫܐ ܐܚܪܢܐ ܙܐ ܩܕ ܐܝܬܠܢ، ܫܒܘܩ ܡܢ ܕܐܗܐ ܢܝܫܐ ܩܕ ܒܓܪܬܐ ܕܡܠܦܢ̈ܐ ܠܐ ܡܠܦܢܝܬ̈ܐ، ܐܗܐ ܝܠܗ ܩܕ ܐܢ ܐܝܬܢ ܦܪܨܘܦܐ ܓܘ ܕܝܘܟܘܢ ܩܕ ܟܐ ܡܨܝ ܟܬܒܝ ܫܥܪ̈ܐ، ܗܩܝܬ̈ܐ، ܝܐ ܡܬܠ̈ܐ، مثلا، ܣܝܡ̈ܐ ܬܫܥܝܬܢܝ̈ܐ، ܣܝܡ̈ܐ ܥܠܡܝ̈ܐ، ܐܘܦ ܐܢܝ، ܗܕܟܐ ܨܦܝܝ ܠܫܢܐ ܩܪܝ ܠܗ، ܩܕ ܓܘܪܐ ܥܒܕܝ ܩܕ ܩܠܡܐ ܫܩܠܝ ܠܗ ܟܬܒܝ ܚܕ ܗܩܝܬ ܟܬܒܝ، ܚܕ ܒܘܬ ܬܫܥܝܬܐ ܕܐܒܗ̈ܬܐ ܟܬܒܝ، ܝܢ ܒܥܝ ܚܕ ܡܢܕܝ مثلا، ܡܢ كتاب علمي ܟܬܒܝ. ܝܐ ܬܪܓܡܝ ܗܬܐ. ܝܥܢܝ ܫܘܠܐ ܬܪܓܡܬܐ ܙܐ ܚܕ ܫܘܠܐ ܪܒܐ ܐܢܢܩܝܐ ܘܪܒܐ ܫܦܝܪܐ ܝܠܗ. ܗܕܟܐ ܦܛܝܢ ܠܐ ܝܘܚ ܡܠܘܦܐ ܩܐ مثلا ܥܕܢܐ ܬܦܩܚ ܠܗ ܝܢ ܐܬܪ ܓܘ ܕܐ ܟܠܣ ܝܬܒܚ، ܐܘ ܐܕܝܘܡ ܟܐ ܟܬܝܒܚ، مثلا ܒܚܙܝܐ ܝܘܚ ܐܘܕܠܐ ܚܕܟܐ ܕܐ ܗܠܐ ܐܚܢܢ ܗܠܒܬ ܩܝܡܬ ܠܐ ܝܘܚ ܒܥܒܕܐ ܐܣܢ ܓܘ ܕܐܗܐ ܟܠܣܢ، ܐܝܢܐ ܚܫܘܒܘܢ ܩܕ ܚܕܟܐ ܟܐ ܐܘܕܠܐ ܒܩܪܚ ܠܗ، ܥܠ ܒܘܕܐ ܚܘܫܢ ܐܬܝܐ ܐܕܝ ܐܢܐ ܩܕ ܝܚܙܝܬܘܢ ܕܐ ܦܝܕܐ ܠܝܬ ܠܗ. حتما ܓܗ ܨܦܝܝ ܝܠܗ ܪܒܐ ܚܕܝܐ ܡܘܕܠܐ ܒܚܙܝܐ ܡܘܕܠܐ. ܐܝܢܐ ܚܕ ܦܝܕܐ ܐܚܪܢܐ ܙܐ ܫܩܠܚ ܡܢܗ. ܐܢܐ ܒܬ ܚܕ ܠܫܢܐ ܚܕ ܚܫܝܐ ܝܠܦܚ ܠܗ، ܩܕ ܐܕܝ ܐܢܐ مثلا ܪܒܐ ܠܝ ܛܠܒܐ ܓܘ ܕܐܬܐ، ܬܝܡܐ ܩܬܘܟܘܢ ܩܕ ܟܠ ܚܕ ܡܢܘܟܘܢ ܗܩܝ ܕܟܬܒܝܬܘܢ. ܐܝܢܐ ܚܕܟܐ ܡܚܘܬܘ، ܠܐ، ܠܐ، ܠܐ. ܓܒܝ. ܦܘܢܝܐ ܝܥܢܝ جواب. ܚܘ؟ ܐܕܝ ܡܪܐ ܦܢܝ ܠܫܘܐܠ ܕܝܕܟ، ܝܥܢܝ ܐܢܐ ܒܘܩܪܐ ܩܕ ܠܐܟܐ ܟܬܝܒܐ ܝܢܐ، جوابܐ ܗܠܘܢ. ܚܘ ܒܪܘܡܝ ܐܬܝ ܬܢܝ. ܐܕܝܘܡ ܡܨܥܝܐ ܟܐ ܟܬܒܝ ܠܗ ܥܡܪܢܐ. ܥܡܪܢܐ ܕܒܝܬ ܢܗܪܝܢ. ܡܨܥܝܘܬܐ ܕܪܡܙܐ ܣܣܝܐ ܟܬܒܝ ܠܗ ܒܝܬ ܢܗܪܝܢ. ܪܡܙܐ ܣܣܝܐ ܝܥܢܝ ܡܘܕܝ؟ ܡܝܚܝ، ܐܢܐ ܡܬܒ ܡܝܚܝ. ܟܬܝܒܬܐ ܩܕ ܒܣ ܣܣܐ ܝܠܗ. ܕܪܬ ܩܕܝܡ ܐܟܐ ܟܐ ܟܬܒܝ ܠܗ. ܡܘܓܒ ܟܐ ܟܬܒܝ ܠܗ ܗܕܟܐ مثلا ܐܗܐ ܣܣܐ ܩܡܝ. ܗܕܟܐ، ܡܘܓܒ، ܐܝ. ܗܕܟܐ ܙܐ ܐܝܟ ܡܝܚܐ، ܡܘܬܐ ܐܘܠܘܠ ܐܠܬܚ مثلا. ܚܕ ܡܢ ܐܠܬܚ مثلا ܗܕܟܐ، ܚܕ ܡܢ مثلا ܗܕܟܐ، ܚܕ ܡܢ ܗܕܟܐ مثلا ܗܕܟܐ. ܝܥܢܝ ܚܕܟܡܐ ܪܡܙܐ ܝܠܗ ܩܕ ܒܬܨܠ ܣܣܐ، ܝܥܢܝ ܡܝܚܐ. ܡܝܚܐ. ܐܝܬܐ ܐܢܝ ܪܓ ܫܚܠܦܐ ܒܢܐ ܘܐܢܝ ܫܚܠܦܐ ܒܚܝܢܐ. ܚܘ، ܒܣ ܐܬܘܪ̈ܝܐ ܩܕܡܝܐ ܒܓܘ ܒܝܬ ܢܗܪܝܢ ܒܡܨܥܝܘܬܐ ܕܐܢܝ ܪܡܙܐ ܣܣܝܐ ܟܐ ܟܬܒܝ ܠܗ. ܚܘ، ܡܘ ܒܕܘܝܐ، ܐܢ ܝܗܘܐ ܠܫܢܐ ܕܥܕܬܐ ܡܫܝܚܝܬܐ ܒܡܕܢܚܐ. ܠܫܢܐ ܣܘܪܝܝܐ، ܡܘܚܬܐ ܣܘܪܝܝܐ، ܦܝܫ ܠܗ ܠܫܢܐ ܕܥܕܬܐ ܡܫܝܚܝܬܐ. ܒܣ ܠܫܢܐ ܣܘܪܝܝܐ ܦܝܫ ܠܗ ܠܫܢܐ ܕܥܕܬܐ ܡܕܢܚܝܬܐ. ܡܫܝܚܝܬܐ ܕܡܕܢܚܐ. ܫܟܪܐ، ܫܟܪܐ. ܬܝܘܠܘܓܝܬܐ ܐܢܝ. ܐܢܝ ܥܡܐ ܒܪܐ ܠܗ ܠܐܬܘܬ̈ܐ ܐܒܓܕܝ̈ܐ. ܥܡܐ ܝܥܢܝ، ܥܡܐ ܝܥܢܝ أمات، ܝܥܢܝ أمة. أمات. ملة. ܦܘܢܝܩܝ̈ܐ ܒܕܪܐ ܥܣܝܪܝܐ ܩܕܡ ܡܫܝܚܐ ܒܪܐ ܠܗܘܢ ܚܕܟܡܐ ܐܬܘܬ̈ܐ ܒܦܨܚܐ ܕܐܒܓܕ. ܒܣ ملة ܩܕܡܝܬܐ، ܥܡܐ ܩܕܡܝܐ ܩܕ ܒܪܐ ܠܗ ܠܐܬܘܬ̈ܐ ܐܒܓܕܝ̈ܐ ܡܐ ܝܗܘܐ؟ ܦܘܢܝܩܝ̈ܐ. ܦܘܢܝܩܝ̈ܐ، ܒفارسي ܡܪܐ فينيقي‌ها. ܚܕ ܡܢ ܓܢ ܐܬ ܦܩܕ؟ ܐܢܝ ܫܘܥܝܬܐ ܦܝܫܬܐ ܝܗܘܐ ܟܬܝܒܬܐ ܒܐܬܘܬ̈ܐ ܐܒܓܕܝ̈ܐ. ܐܒܓܕܝ̈ܐ. ܫܘܥܝܬܐ ܩܕ ܦܫܩ ܠܗ؟ ܫܘܥܝܬܐ ܝܢ داستان. ܗܩܝ ܒܣ ܡܢ داستان، حماسة ܕܐܬܐ ܒܠܐ. ܚܘ. ܫܘܥܝܬܐ ܕܐܚܝܩܪ ܚܟܝܡܐ. ܫܘܥܝܬܐ ܕܐܚܝܩܪ ܚܟܝܡܐ ܦܝܫܬܐ ܝܠܗ ܟܬܝܒܬܐ ܓܗܐ ܩܕܡܝܬܐ، ܐܗܐ ܫܘܥܝܬܐ، ܫܘܥܝܬܐ ܕܐܚܝܩܪ ܚܟܝܡܐ، ܩܕ ܐܕܝ ܙܐ ܟܬܒܐ ܐܝܬܠܘܟܘܢ ܟܬܒܐ ܓܘ ܒܝܬܘܟܘܢ، ܐܚܝܩܪ ܚܟܝܡܐ ܚܕܟܡܐ ܡܬܘܢ ܠܝܬܠܘܟܘܢ. ܚܘ ܐܢܐ ܒܚܫܒܢ ܚܕܟܡܐ ܗܘܝ ܠܝ، ܚܘ ܒܝܡܢܘܟܘܢ. ܟܬܒܬܐ ܫܘܠܢܐ ܕܗܟܡܐ ܕܝܕܐ ܝܗܘܐ ܡܠܟܝܐ ܕܝܗܘܐ ܩܡܬܐ، ܚܪܬܐ ܕܐ ܙܐ ܐܚܝܩܪ ܚܟܝܡܐ ܘܙܝܪܐ ܕܡܠܟܐ ܣܢܚܝܪܝܒ، ܚܘ؟ ܘܫܩܠ ܚܬܡܝ ܡܘܪܕܪ ܙܐ، ܚܘ؟ ܐܗܐ، ܒܘܬ ܕܐܗܐ ܐܢܐ ܚܕܟܡܐ، ܚܕ ܟܬܒܐ ܝܠܗ ܩܕ ܐܢܐ ܢܣܝܬܐ ܩܕ ܐܗܐ ܐܚܝܩܪ ܚܟܝܡܐ ܒܝܕ ܩܦܠܐܘܢ ܐܚܘܢܗ. ܣܒܒ ܓܢܗ ܠܐ ܝܠܗ ܓܒܝܪܐ، ܠܐ ܝܠܗ ܣܘܪܝܐ ܠܐ ܝܠܗ. ܐܝܬܐ ܩܦܠܐܘܢ ܚܬܗ ܩܕ ܒܝܗܒܐ ܫܘܦܐ ܕܓܢܗ ܡܬܝ ܒܥܒܕܐ، ܚܕܟܡܐ ܢܣܝܬܐ ܒܥܒܕܐ ܝܠܗ، ܕܐܟܝ ܬܢܝ ܒفارسي پند فلان. ܐܝܬܐ ܐܢܝ ܪܒܐ ܫܦܝܪ ܚܒܪ̈ܢܐ، ܪܒܐ ܚܒܪ̈ܢܐ ܗܘܢܢ̈ܐ ܝܢܐ. ܓܘ ܕܐܗܐ ܟܬܒܐ ܦܝܫܐ ܝܢܐ ܓܘܡܐ. ܐܝܬܐ ܐܝܡܢ ܓܘ ܕܪܐ ܕܟܡܐ ܝܗܘܐ؟ ܓܘ ܕܪܐ ܥܣܝܪܐ، ܝܥܢܝ ܕܪܐ ܕ10 ܡܫܝܚܐ. ܓܘ، ܚܘ، ܐܗܐ ܒܣ ܐܗܐ، ܚܪܬܐ ܒܪܙܐ ܝܠܗ ܓܢ ܐܢ ܦܩܕ ܡܬܚ ܠܫܡܢ̈ܐ ܕܚܡܫܐ ܡܕܪ̈ܫܝܬܐ ܡܫܡܗ̈ܐ ܐܬܘܪ̈ܝܐ. ܚܕ ܡܕܪܫܬܐ ܕܢܣܝܒܢ. ܢܣܝܒܢ. ܡܕܪܫܬܐ ܕܓܘܢܕܝ ܫܦܘܪ. ܓܘܢܕܝ ܫܦܘܪ. ܡܕܪܫܬܐ ܕܕܪܝܪܐ. ܕܝܪܐ. ܡܕܪܫܬܐ ܕܕܝܪܐ. ܕܝܪܐ ܕܩܪܬܝܡܐ. ܩܪܬܝܡܐ. ܚܘ. ܡܕܪܫܬܐ ܕܩܢܣܪܝܢ. ܩܢܣܪܝܢ. ܚܘ، ܒܣ ܚܡܫܐ ܕܐܢܝ ܢܣܝܒܢ. ܐܪܒܥܐ ܒܝܠܗܘܢ. ܚܕ ܥܒܕܐ، ܥܒܕܐ ܝܥܢܝ عمل، ܚܕ ܫܘܠܐ. ܕܐܟܝܘܬܐ ܝܥܢܝ چگونگی، ܝܢ ܐܝܬܘܬܐ ܝܥܢܝ وجود، ܚܕ ܡܢܕܝ ܗܘܐ، ܚܕ ܡܢܕܝ، وجود، هستی، بودن. ܐܝܟ ܐܢܐ ܟܬܒ ܠܝ، ܐܢܐ ܟܬܒ ܠܝ ܡܘ ܡܕܘܥܐ ܝܠܗ؟ ܚܕ ܫܘܠܐ، ܚܕ ܫܘܠܐ ܒܝܕ، ܚܕ ܥܒܕܐ ܒܝܕ. ܪܡܝܢܐ ܙܡܝܪܐ، ܡܘܕܝ ܡܘ ܝܠܗ؟ ܚܕ ܥܒܕܐ ܒܝܕ، ܚܕ ܫܘܠܐ ܒܝܕ، ܩܘܒܠ ܡܢܗ. ܛܘܪܐ ܪܡܐ ܝܠܗ، ܠܐܟܐ ܚܕ ܫܘܠܐ ܠܝܬ. ܚܕ ܫܘܠܐ ܠܐ ܝܠܗ ܚܕ ܐܢܫܐ ܒܝܕ، ܐܝܢܐ ܕܐܟܝܘܬܐ. بودن. چگونگی، ܠܐ، ܠܐ، چگونگی. ܗܐ، بودن، ܠܐ ܣܓܐ.